ፍሥሐ ወሰላም። እግዚኦ። አምላክነ ወመድኃኒነ ኢየሱስ ክርስቶስ ካህን ሊቀ ካህናት ሰራዬ ኃጢአት ወመፍቀሬ ንስሐ ዘወሀቦሙ ሥልጣን ለአበዊነ ሐዋርያት በደሙ ዘሰረየ ኃጢአተ ዓለም ይስረይ ለክሙ ኃጢአተ ዘገበርክሙ ለነፍስክሙ እስከ ይእዜ። አበው ቀሳውስት ወአኃው ዲያቆናት አግብርት ወአእማት በበስምክሙ ኩኑ ፍቱሓነ ወንጹሓነ ይረስየኒ ወይረስይክሙ ድልዋነ ለመንግሥተ ሰማያት። እግዚኦ መሐረነ ክርስቶስ ንበል 12 ጊዜ። በእንተ እግዝእትነ ማርያም መሐረነ ክርስቶስ ንበል 12 ጊዜ። በሐልዮ በነቢብ በገቢር የተሠራውን ማእሰረ ኃጢአት ኩሉ እግዚአብሔር ይፍታ። እግዚኦ እግዚኦ ኮንከነ።